ལན་ཅིག་ལན་ཅིག་ད་ང་ཏང་ད་ཕར་ཅིག་གི་འདུག་ཟེར་ནོག། ཅོ་ཏེ་དེ་ནས་ང་ཏང་ཡང་གསུང་བཤད་ཀུན་སི་ཊར་ཊ་ཅོ་ནས་ལེ་པྲོ་གྲམ་པོ། སི་ཊར་ཊ་ཅོ་སང་སྔ་ལ་ཙ་པིག་ཨེ་ནར་ཇི་ཡོང་ཅེས་ཟེར་བས་དེ་ནས་ང་ཏང་ཡང་ན་རིག་ན་འགོ་འཛུགས་ཅོ་ནས་མི་རྒྱལ་ལ་ལེ། མི་རྒྱལ་ལ་ལེ་ཚིག་བཤད་ནས། भारत माता की। भारत माता की। We want. We want. Apex body. Apex body. ཀ་ཐུབ་བསྟན་ཚེ་དབང་། ཀ་ཐུབ་བསྟན་ཚེ་དབང་། ཀ་ཚེ་རིང་ལག་རུག་ལེ། ཀ་ཚེ་རིང་ལག་རུག་ལེ། ཨ་ཅོ་བསྟན་པ་ལེ། ཨ་ཅོ་བསྟན་པ་ལེ། ཨ་མ་ཅོ་ཅོ་ལེ། ཨ་མ་ཅོ་ཅོ་ལེ། ཕྱི་ནང་མཐུན་སྒྲིལ། ཕྱི་ནང་མཐུན་སྒྲིལ། ཨེ་པེག་སི་བོ་ཌི། ཡ་ཐུགས་རྗེ་ཆེ་ཚང་མ་ལ། དེ་ནས་ང་ཏང་ཚང་མའི་སང་གོ་མ་སི་པི་ཀར། ཤྲི་བསོད་ནམས་དབང་ཕྱུག་ལེ། ཤྲི་བསོད་ནམས་དབང་ཕྱུག་ལེ། རྒན་བཤད་སྒྲུབ་ལེ། རྒན་བཤད་སྒྲུབ་ལེ། ཐུགས་རྗེ་ཆེ་ལེ། ང་ཡི་ཏུ་དང་ཅི་ཟེར་བའི་སི་ཊེཇ་ཅིག་ལེ་བ་ཅིག་ཡ་ལེ་མིང་ཐོག་ཏུ་ཙ་པིག་བླེང་ཨའུཊ་དང་ཆ་རུག་པ་ཡ་ལེ། དེ་བས་ཐུགས་རྗེ་ཆེ་ལེ། སོ་རི་ཡང་ལེ་དེ་མིང་པོ་ཅི་ཟེར་བའི། དེ་ནས་ང་ཏང་གསུང་བཤད་ཀུན་འགོ་འཛུགས་ཅོ་ལེ། དེ་ནས་ང་ཏང་གཞུང་ཨ་ཅེ་ཐུགས་རྗེ་སྒྲོལ་མ་སྐྱོད་དེ་འདུག་ལེ། དེ་ཨ་ཅེ་རང་ངའི་རི་ཀུ་ཨེ་སི་ཊ་ཨ་ཅེ་རང་སྐྱོད་དེ་གསུང་བཤད་ཀུན་ཚར་ལ་རེད། ཚང་མ་ལ་ཇུ་ལེ། ཉིན་གུང་བདེ་ལེགས། ཨེ་ནེ་ངས་དེ་ནེ་ངས་སྤེ་ར་ཁ་ཅིག་ཞུས་སང་སྔུན་ལ་དེ་ནེ་མཚན་རིག་བརྗོད་དགོས་ཤེས་མ་ཁག་ཅན་ཚོར་ར་རག་ཅེས་ཞུ་ན། དེ་ནེ་ང་ཏང་སྔུན་ལ་དེ་ནེ་ང་ཏང་ཕི་མིག་ལོག་སྟེ་གཟིགས་དགོས་ས་ཀྱག། དེ་ནེ་དེ་ཕི་མིག་ལོག་སྟེ་གཟིགས་ག་ཅིག་སང་མཉམ་པོ་ཀ་མི་གུན་ནི་ཅི་ལ་ཆོ་ཏོག་དེ་གུན་ང་ཏང་ཨི་ཏོ་དྲན་ན་ནོག། མཚན་གུན་བརྗོད་ན། ངེ་སང་སི་ནི་ཡར་ངེ་སང་ཆེན་མོ་ཨ་ཞང་ལེ། དེ་ནེ་ཨ་བ་ལེ་ཨ་མ་ལེ་ཨ་བི་ལེ་མེ་མེ་ལེ་གུན་ཡོད་ཀྱག། དེ་ནེ་ཁོང་གུན་ན་ཨི་ཀ་ནེ་ཡོད་ན་ཅི་པ་ད་ཁོང་གུན་ན་ཅི་གུས་ཁོང་གུན་ན་ཨི་ཏུ་ཡོད་འགྲོ། དེ་ནེ་ཨི་ཡུན་ཁོ་ནེ་ཅོས་ཏོག་ཟེར་ཁན་བོ། དང་པོ་ངས་ཞུ་ཅེས་རག། དེ་ནེ་ངས་ཀ་ཐུབ་བསྟན་ལེ་ཨིན་ནོག། དེ་ནེ་ང་ཏང་ལ་དྭགས་སི་སྒོ་སྐྱོང་ཁན། དེ་ནེ་ཀ་ཚེ་རིང་རྡོ་རྗེ་ལེ་ཨིན་ནོག། དེ་ནེ་ང་ཏང་གོ་མ་ཏང་ང་ཏང་ཨ་མ་གུན་ལ་ལམ་སྟན་ནི་འགྲུལ་ཁན་ཞུ་ནང་། དེ་ནེ་ང་ཞ་ཨ་ཅེ་ནོ་མོ་གུན་ལགས་སུ་ཐམས་སེ་ཐམས་ཏེ་སྐྱོད་ཁན་ཨ་མ་ཅོ་ཅོ་ལེ་ཨིན་ནོག་ཡ་ལ་ལེ། དག་ས་ང་ཏང་མདུན་ལ་ཨིན་ནོག། དེ་ནེ་ཁོང་ཚང་མ་ང་ཏང་མདུན་ལ་གཟིགས་ཤེས་ལ་ཨིན་ནོག། དེ་ནེ་གཉིས་པ་དེ་ནེ་དེ་ནང་གསུམ་པ་དེ་ནེ་ངའི་ཀ་དབང་ཕྱུག་ལེ་ནོག། ཀ་དབང་ཕྱུག་ལེ་ཀ་ཡོན་ཏན་ནི་མཁྱེན་དགོས་ཟབ་མོ་ཅན་མེད། དེ་བོ་ཚང་མའི་ཨི་ཏུ་དྲན་དགོས་ཤེས་ང་ཏང་ཚང་མའི་ཕི་མ་ཁག་ཅན་ཞུ། ཅི་ཞུ་ན་ཁོང་ན་ཀ་དབང་ཕྱུག་ལེ་དེ་ནེ་སོ་ལ་རི་ཁམས་པ་སིག་ཤེས་ན་ཀ་ལེ་ལག་ནི་ཡོན་ཏན་ཡོད་དེ་ནོག། དེ་ནེ་ཀ་ལེ་ལག་ནི་ཆུ་ཧྲི་སྟབས་མཛད་ཅེས། དེ་ནེ་ཀ་ལེ་ལག་ནི་ཨིན་ནོག། དེ་ནེ་ཀ་ལེ་ཉི་མ་ཀ་ཟུག་གི་སྐྱོབ་ཏེ་བོར་ཅན་དེ་ཚང་མ་ཀ་ལེ་ལག་ནི་ཨིན་ནོག། མ་ཚད་པའི་ཨིན་ན་ཟུག་གི་འབྲི་ཀློག་གི་ཡོན་ཏན་ད་ཁོང་ཅི་ཞུ་དགོས་ཤེས་ཡོད། ཉེ་ཞའི་ཡོ་ཐུགས་བསམ་སལ་དགོས་ཤེས་མ་ཁག་ཅན་ཨིན་ནོག། དེ་ཕི་ཡ་ང་ཏང་མགོ་ནེ་ཏང་ཀ་ཅིག་མཇུག་མ་ཚུགས་པ་ཀ་ལེ་ལྡད་པའི་ན་ཡོན་ཏན་ཡོད་དེ་ནོག། དེ་ནེ་ང་ཏང་ཤེས་རིག་ཀ་ཟུག་གི་སྐྱོབ་དགོས་ཤེས། དེ་ནེ་ང་ཏང་མཐའ་འཁོར་གུན་ཀ་ཟུག་གི་སྐྱོབ་ཏེ་བོར་དགོས་ཤེས། དེ་ཚང་མ་ཀ་ལེ་དེ་ནེ་ཡོད་དེ་ནོག། དེ་མ་ཚད་པའི་དེ་ནེ་མ་མང་པོ་ཡོན་ཏན་ཅིག་དེ་ནེ་མི་ཚང་མའི་ནང་ནེ་ཆེན་མོའི་སང་ཆེན་མོ་ཁོང་གུན་ནི་ལག་ནེ་ཡོད་དེ་ནོག། ཀ་ཚེ་རིང་རྡོ་རྗེ་ལེ། ཀ་ཐུབ་བསྟན་ཚེ་དབང་ལེ། ཨ་མ་དབྱངས་ཅན་ཅོ་ཅོ་ལེ། དེ་ནེ་དེ་ཚང་མའི་ཀ་ཙམ་ཅིག་ཁོང་གུན་ནི་ཞབས་ཏོག་ཞུ་ཁན་བོ་དེ་ནེ་ང་ཏང་ཚང་མ་བརྗེད་མི་དགོས་ཤེས་ནང་། དེ་ནེ་ང་ཏང་ཚང་མའི་ཨི་ཏུ་དྲན་དགོས་ཤེས་མ་ཁག་ཅན་ཨིན་ནོག། དེ་ནེ་ང་ཏང་ཚང་མའི་ཕི་ཡ་དེ་རིང་ཡང་ངས་ཞུ་ཅེས་རག་སྟེ་ང་ཏང་ཕི་ཡ་དེ་ནེ་སིགས་ཤེ་ཌུལ་ཟེར་ཁན་ནང་དེ་ནེ་སི་ཊེཊ་ཧུཌ་ནང་སིགས་ཤེ་ཌུལ་བོ་མ་ཁག་ཅན་ང་ཏང་ཕི་ཡ་ཨིན་ནོག། ཅི་ཞུ་ན་ང་ཏང་མདང་ཚང་མའི་ཞུན་ཡོངས་ཏེ་ནོག། མཁས་པ་ཚང་མའི་ཞུན་ཡོངས་ཏེ་ནོག། ས་ཚང་མ་ཡར་ལེན་ཆ་རུག། ང་ཏང་གངས་ཚང་མ་ཞུན་ཆ་རུག་ཟེར་ར་ཅིག་དང་དེ་རིང་ང་ཞ་གུན་ནང་བསམ་པ་བཏང་འདུག་ན་ང་ཞ་གུན་ནང་ཚེར་ཀ་ཡོང་ང་རག་ག་ལ་ལེ། དེ་ཕི་ཡ་ང་ཞ་གུན་ནང་ཚེར་ཀ་ཡོངས་ཏེ་འདུག་སྟེ་འགྲིག་ག་མ་ནོག། ཉེ་ཞ་ ལྟ་ཅེས་བསམ་ཤེས་ཅན་གུན་ནི་ཡ་ཏོ་ཅོ་གོས་ས་ནོག། ཉེ་ཞ་གུན་ན་ལྡད་ཡོད་གོས་ས་ནོག། ཉེ་ཞ་གུན་ན་ཁྱུད་གུ་ཡོད་གོས་ས་ནོག་ཧ་ལ་ལེ། ད་དེ་རིང་ང་ཏང་ཡང་ང་ཏང་ཏེ་ནེ་ང་ཏང་ཏེ་ནེ་MP ཨི་ལེག་ཤན་ལེབ་ཡང་ཚང་མ་ཧི་ལིང་ཀུ་ལིང་བཞུགས་ས་ནོག། ཚང་མ་ཡོ་ཨིན་ནོག་ཨའོ་ཨིན་ནོག་ཟེར་ན་ང་ཏང་ཚང་མས་ཏེ་བོ་ལ་འཁྲུལ་མ་གོས། ཁོང་ངོ་ནེ་ཅི་ཁོང་ངོ་ནེ་ཅི་ཞིག་ཏེན་ཅི་ཡིན་དང་ང་ཏང་ཏེ་ཚང་མ་འཁྲུལ་མ་གོས། ང་ཏང་ཡང་འུ་ཡ་ཚོར་འདུག། ཏེ་ནེ་ང་ཏང་ང་ཞེ་ཉེ་རང་མ་བཞག་ན་ང་ཞེ་བོཊ་བཏང་མེད་ཟེར་ཁན་བོ་ངའི་བསམ་འཆར་རག་ཏེ་བོ་བོཊ་བཏང་མེད་ཟེར་ཁན་བོ་མ་ག་ལད་ཨིན་ནོག་བསམ་མ་རག། བོཊ་པོ་ང་ཏང་ཐོབ་ཐང་ཨིན་ནོག། ང་ཏང་རེ་འོས་ཤོག་ཨིན་ནོག། ང་ཏང་རེ་འོས་ཤོག་པོ་སུ་ཨ་བཏང་ན་ང་ཏང་འཐུས་མི་གདམ་གོས། རྒྱལ་ལ་ཅིག་གདམ་གོས། དྲང་པོའི་ལས་ཅོ་ཁན་ཅིག་ག་ང་ཏང་གཟིགས་གོས། འོས་ཤོག་སལ་གོས་ཤེས་མ་ཁག་ཅན་ཨིན་ནོག། འོས་ཤོག་སལ་ལ་མེད་ཟེར་ཁན་ཚང་མས་ནོར་ཏེ་ཨིན་འགྲོ་ཨ་བསམ་མ་རག། ངའི་བསམ་པའི་ནང་ཉེ་ཞེ་སུ་ཀ་དཔོན་པོ་ཞིག་ཉེ་ཞེ་MP ཨ་བཞག་ང་ཏེ་བོ་ལ་ཉེ་ཞེ་གལ་ཏེ་ལྟ་ཤེས་ན་བསམ་ཤེས་ན་ལས་དྲང་པོ་ཞིག་སུའི་ཅེ་རུ་ཀོ་གཟིགས་ཤེས་ན་ཀ་ཏོ་ང་ཏང་ཕི་མིག་ལོག་ཉན་ན་ཀ་ཏོ་ཏེ་མི་བོ་ལ་ང་ཏི་འོས་ཤོག་ཞིག་སལ་ཅེས་མ་ཁག་ཅན་ཨིན་ནོག། འོས་ཤོག་ཉེ་ཞེ་སལ་སུ་སལ་ལང་སལ་ཉེ་ཞེ་འོས་ཤོག་སལ་ལ་མཛད། ང་ཞེ་ང་ཏི་ཅང་བུག་ཅེས་མ་ནོག། ང་ཏི་ཅང་སུན་ཅང་ཞུ་ཅེས་མ་ནོག། ང་ཏི་འཛིང་མོ་བཏང་ཅེས་སྤེ་ར་ང་ཏི་མ་ནོག། ལེ་ཀིན་ང་ཏང་ཚང་མ་གཅིག་སྒྲིལ་ལེ་ནང་བཞུགས་ཅེས་མ་ཁག་ཅན་ཨིན་ནོག། དེ་རིང་ང་ཨིན་ནང་གཅིག་སྒྲིལ་མེད་ན་ཉེ་ཞ་ཚང་མ་ཨ་བོ་ནི་གཅིག་ཆ་རུག་ཨི་བོ་ནི་ཉོག་ཆ་རུག་ཟེར་ན་ང་ཞ་ཨིན་ནང་ལྡད་པེ་ན་ཚེར་ཀ་ཡོང་ང་རག། ཅི་ཡ་ཟེར་ན་མིག་ནི་མ་མཐོང་ཁན་ཁོ་རང་རག། ང་ཞེ་ཕི་ཡ་མ་མཐོང་ཁན་ཨིན་ནང་ད་མཐོང་ན་ཨིན་ན་མཐོང་ཁན་བོ་ང་ཚོར་ཏེ་ཨིན་ཀྱག་བསམ་ཁན་བོ་ངས་མཐོང་ཁན་ནང་ཙོགས་ཚོར་ར་རག། ཏེ་སོང་བསམ་པ་སང་ང་ཚེར་ཀ་མང་པོ་ཡོང་ང་རག། ཏེ་ནེ་ང་ཏང་ཚང་མ་ཨི་བོ་ང་ཏང་ཚང་མས་བསམ་སེ་བཞུགས་གོས་ཤེས་ཨིན་ནོག། ང་ཏང་ཚང་མ་སིགས་ཤེ་ཌུལ་ནམ་མི་ཐོབ། སི་ཊེཊ་ཧུཌ་ནམ་མི་ཐོབ། ང་ཏང་རེ་ཁོར་ཡུག་ནམ་སྐྱོབ་སྟེ་མི་ལུས། ང་ཏང་རེ་ཀལ་ཅར་བོ་ནམ་ཚུགས་པ་ང་ཏང་བརྟན་པོ་ལུས་སེན། ཏེ་ཏེ་ཚུགས་པ་ང་ཏང་མཉམ་པོ་ཨིན། ཨིན་ང་ཏང་ཚང་མའི་མཉམ་པོ་ཨིན། ཏེ་ནེ་ང་ཏང་ཚང་མ་མཉམ་པོ་ཨིན་ཏེ་ང་ཏང་ཚང་མ་ཚོད་ཆ་བཏང་ཁན་ཡོད་ན། ང་ཏང་ཚང་མ་མགོ་གནོན་བཏང་ཁན་ཡོད་ན། ཏེ་ནེ་ང་ཏང་ཚང་མ་གཅིག་སྒྲིལ་ཅོས་ཏེ་ང་ཏང་ཚང་མ་ཡ་དག་ས་ཚོགས་ཨན་ཤན་ལ་བཞུགས་གོས་ཟེར་ན་མཉམ་པོ་ཨན་ཤན་ལ་བཞུགས་ཅེས། འཛིང་མོ་བཏང་གོས་ཟེར་ན་ང་ཏང་མཉམ་པོ་འཛིང་མོ་བཏང་ཅེས། ཅི་ཟེར་ན་ང་ཏང་མི་འོས་པའི་ལས་ཅོ་ཨིན་ཆ་ན་ཏེ་བོ་ང་ཏང་ཚང་མས་ཁག་ནན་གོས་ཤེས་མ་ཁག་ཅན་ཨིན་ནོག། དེ་རིང་ཉེ་ཞ་ཡུལ་ཁག་མང་པོ་ཞིག་ནེ་མི་སྐྱོད་དེ་འདུག། གཤམ་ནེ་བཏང་ཁན་ཅིག་ཆུ་ཤོར་ནེ་བཏང་ཁན་ཅིག་ལེ་ཚུགས་པ་ངས་ཨི་བོ་ཨིན་ནོག་ཨ་བོ་ཨིན་ནོག་ཟེར་ཏེ་མཚན་བརྗོད་དེ་མི་འདུག། མང་པོ་ང་ཏང་མི་སྐྱོད་ཁན་ཙམ་ཐོབ་ཉན་ཁན་སྐྱོད་ནང་ཉེ་ཞ་ཚང་མ་འགྲུལ་མ་ཉན་ཁན་ཡོད་ན་ཀ་ཏོ་སྐྱ་ལ་ཁྱོངས་སེ་བིལ་ཅེར་རི་ཀ་འགྲུལ་ཏེ་ཡོང་ནང་ཉེ་ཞ་དད་པོ་ཡོད་ན་ཉེ་ཞ་ཧ་གོ་ཡོད་ན་དད་ཡོད་ན་ཉེ་ཞ་གུན་ཨི་ཀ་གཟུགས་གཞི་སྐྱོན་པ་འདུག། ཉེ་ཞ་ཕ་ལན་ཉོག་ཏན་འདུག་ཟེར་ཏེ་ཅང་ཞུ་ཟེར་ཁན་མེད་ཀྱག། ང་ཏང་ཚང་མའི་ཕི་ཨིན་ནོག། ཨི་ལ་དྭགས་པོ་ངའི་དཔོན་པོ་སུ་ཡོད་ནང་དག་ས་ཉེ་ཞ་དཔོན་པོ་ཟུར་ལ་བཞེངས་སེ་ཨིན་ནོག། ང་ཏི་MP ཉེ་རང་ངི་ཨི་ཞུ་བ་ཨིན་ཇུ། ཉེ་རང་བདེན་པའི་ལ་དྭགས་སི་དད་ཅན་ཅིག་ཡོད་ན་ཉེ་ཞ་ང་ཞའི་ཁྲོ་ཨ་སྐྱོད་ད་མཛད། ཉེ་ཞ་ཅི་ཉེ་རང་ཏེ་ནེ་ཀ་རྒྱ་གར་ཡུལ་ཁག་ཅིག་ག་སྐྱེ་ཁན་ཅིག་ཨིན་མ་ནོག། ང་ཏང་རི་ལ་དྭགས་ལ་བདམས་ཁན་ང་ཏང་རི་ལ་དྭགས་སི་བདམས་ཁན་ཨ་མ་ལེ་ཨ་བ་ལེ་ང་ཏི་ལ་དྭགས་སི་ཨ་བ་ལེ་ཨ་མ་ལེ་སེ་ཧྲལ་ཁན་ང་ཏི་རི་ཡུལ་ལ་སྐྱེ་ཁན་ཨིན་ནོག། ཏེ་ནེ་ཅི་ང་ཏང་རི་ཁྲོ་ཨ་མི་ཡོང་། ང་ཏང་རི་ལ་དྭགས་པོ་ཅི་སྐྱོབ་སྟེ་མི་བོར། ང་ཏང་ཏེ་བོ་ཨ་བོ་ཅིག་ག་ཆ་ན་ང་ཏང་ཚང་མས་ཅི་ཡ་སྐབས་སེ་བོར་རེ། ང་ཏང་ཆ་ས་རི་ག་ང་ཏང་འོ་ཁྲིག་ར་ང་ཏང་ལྟ་ཆེན་ད་ཀ་ནི་ཅི་སོང་དོག་ཀ་ནི་སི་ཁེ་དོག་ཟེར་ཏེ་ང་ཏང་ལྟ་ཅེས་སང་བསམ་ཅེས་ཤིག་མ་ནི་ཡང་ཏེ་ཀ་ལམ་འགག་བཏང་ཅེས་ཤིག་དང་ཡང་ཏེ་ཀ་མ་ནི་ཨུ་ཡ་སྤེལ་ཅེས་ཤིག་ཁོ་སྤེ་ར་ཞིག་རག་མི་རག། ངས་MP ཨི་བོ་ཞུ་བ་ཨིན། MP ཟུར་པ་ལེ་ཉེ་རང་ཐུགས་རྗེ་མཛད་དེ་ང་ཞ་སར་ཧྲིབ་ཅིག་ཤོད་དེ་ང་ཞ་ཉེ་རེ་ཞལ་ཏ་ཚིག་གསུམ་ད་རུང་ཨིན་ན་ཉེ་རེ་མོལ་ལ་མཛད། ཉེ་རང་ཅི་ཐུགས་བསམ་ཡོད་ང་ཞ་མོལ་ན་ང་ཞ་མ་ཉེ་རང་སྤོབས་པ་ཡར་སྐྱེད་བཏང་ཅེས་རག། དེ་རིང་ང་ཨིན་ན་ངའི་སྤོབས་པ་བཏང་ཅེས་རག་ཉེ་རང་། ཉེ་རང་དེ་རིང་ཐུགས་རྗེ་མཛད་དེ་ང་ཞའི་མདུན་ལ་སྐྱོད་དེ་ང་ཞ་ཚིག་གསུམ་རང་མོལ་ན་འགྲིག། ཏེ་ནེ་ང་ཞ་ཅང་ཉེ་རེ་ཀ་ཅང་ང་ཟུག་ཞིག་མི་རག། ཉེ་རང་ཀ་ཅང་མི་འོས་པ་མི་རག། ད་རུང་ཨིན་ན་མི་འོས་པ་མི་རག་ངས་ཞུ་ཅེས་རག། ཏེ་ནེ་ང་ཞ་ཨི་སིགས་ཤེ་ཌུལ་བོ་ཉེ་རང་ཁྱོངས་སེ་བཏང་ཅེས་ཨིན་ནོག། ཉེ་རང་ཁྱོངས་སེ་བཏང་ཅེས་སི་ཀ་ནོན་མ་ཉེ་རང་ཨི་ཙོ་ཨ་སྐབས་ཏེ་འགྲུལ་ལ་ན་ཉེ་རང་མ་ལན་ཆགས་ཅན་ང་ཚོར་ཅེས་རག། ཨི་ཟ་ཅིག་མ་ནི་མི་ཞུ། ཐུགས་རྗེ་ཆེ་ཇུ་ལེ། ཡ་ཇུ་ལེ།